ኦሪት ዘኍልቍ ምዕራፍ 14። ወኀብሩ ኵሉ ተዓይን ወጸርሑ በዐቢይ ቃል ወበከዩ ኵሉ ሕዝብ ኵላ ሌሊተ ወአንጐርጐሩ ላዕለ ሙሴ ወላዕለ አሮን ኵሎሙ ደቂቀ እስራኤል። ወይቤልዎሙ ኵሉ ትዕይንት እምኀየሰነ ሶበ ሞትነ በምድረ ግብፅ እምንሙት በዝንቱ ገዳም። ወለምንት ይወስደነ እግዚአብሔር ውስተ ይእቲ ምድር ከመ ንደቅ በውስተ ቀትል ወአንስትያነኒ ወደቂቅነኒ ይከውኑ ሕብልያ ወይእዜኒ ይኄይሰነ ንግባእ ውስተ ብሔረ ግብፅ። ወተባሀሉ በበይናቲሆሙ ሀቡ ናንግሥ ለነ ንጉሠ ወንግባእ ውስተ ብሔረ ግብፅ። ወወድቁ ሙሴ ወአሮን በገጾሙ ቅድመ ኵሉ ተዓይኒሆሙ ለደቂቀ እስራኤል። ወኢያሱ ወልደ ነዌ ወካሌብ ወልደ ዮፎኒ እለ እምኔሆሙ ለእለ ርእይዋ ለይእቲ ምድር ሠጠጡ አልባሲሆሙ። ወይቤልዎሙ ለኵሉ ተዓይኒሆሙ ለደቂቀ እስራኤል ምድርሰ እንተ ርኢነ ሠናይት ጥቀ። ወፈድፋደ ወለእመሰ እግዚአብሔር ኀረየነ ከመ ያብአነ ውስተ ይእቲ ምድር ይሁበነ ለነ ይእተ ምድረ እንተ ትውሕዝ ሐሊበ ወመዓረ። ወባሕቱ አንትሙ ኢትኩኑ ከሓድያነ እግዚአብሔር ወኢትፍርህዎሙ አንትሙ ለሕዝባ ለይእቲ ምድር እስመ ንሕነ ናጠፍኦሙ እስመ ኀለፈ መዋዕሊሆሙ እስመ እግዚአብሔር ሀሎ ምስሌነ ኢትፍርህዎሙ። ወይቤሉ ኵሉ ተዓይን ከመ ይውግርዎሙ በእብን። ወአስተርአየ ስብሐተ እግዚአብሔር በደመና ኀበ ደብተራ ዘመርጡል ለኵሉ ደቂቀ እስራኤል። ወይቤሎ እግዚአብሔር ለሙሴ እስከ ማእዜኑ ይዌህኩነ እሉ ሕዝብ ወእስከ ማእዜኑ ኢየአምኑኒ በኵሉ ተአምርየ ዘገበርኩ ሎሙ። እቅትሎሙኑ በሞት ወአጥፍኦሙ። ወእሬስየከ ለከ ወለቤተ አቡከ ውስተ ሕዝብ ዐቢይ ዘይበዝኅ እምእሉ ፈድፋደ። ወይቤሎ ሙሴ ለእግዚአብሔር ይሰምዑ ግብፅ እለ እምኔሆሙ አውፃእኮሙ ለእሉ ሕዝብ በኃይልከ ወይሰምዑ ኵሎሙ እለ ይነብሩ ውስቴታ ለይእቲ ምድር ከመ አንተ እግዚአብሔር ሀለውከ ውስተ እሉ ሕዝብ ወአንተሰ እግዚኦ ታስተርኢ ሎሙ ከመ ዘዐይነ በዐይን ይትረአይ። ወደመናከ ቆመት መልዕልቴሆሙ ወበዐምደ ደመና አንተ ሖርከ ቅድሜሆሙ መዓልተ ወበዐምደ እሳት ሌሊተ። ወለእመ ቀጥቀጥካሆሙ ለእሉ ሕዝብ ከመ ዘአሐዱ ብእሲ ይትናገሩ አሕዛብ እለ ይሰምዑ ስመከ ወይብሉ እስመ ስእነ እግዚአብሔር አብኦቶሙ ውስተ ምድር ዘመሐለ ሎሙ ቀተሎሙ በውስተ ገዳም። ወይእዜኒ ይትለዐል ኃይልከ እግዚኦ በከመ ትቤ እንዘ ትብል እግዚአብሔር ርሑቀ መዓት ወብዙኀ ምሕረት ወጻድቅ ዘየኀድግ ዐመፃ ወኃጢአተ ወጌጋየ ወአንጽሖኒ ኢያነጽሖ ለመአብስ ወይኌልቅ ኃጣውአ ወላዲ ላዕለ ውሉድ እስከ ሣልስ ወራብዕ ትውልድ። ኅድግ ሎሙ ኃጣውኢሆሙ ለእሉ ሕዝብ በከመ ዕበየ ምሕረትከ ወበከመ መሐሪ ኮንከ ሎሙ እምብሔረ ግብፅ እስከ ይእዜ። ወይቤሎ እግዚአብሔር ለሙሴ ናሁ መሐርክዎሙ በከመ ትቤ አላ ሕያው አነ ወሕያው ስምየ ወይምላእ ስብሐቲሁ ለእግዚአብሔር ኵሎ ምድረ። ኵሎሙ ዕደው እለ ርእይዎ ለስብሐትየ ወለተአምርየ ዘገበርኩ በብሔረ ግብፅ ወበገዳም ወእምዝ አመከሩኒ ናሁ 10 ዝንቱ ወኢሰምዑ ቃልየ ከመ ኢይርዕይዋ ለይእቲ ምድር እንተ መሐልኩ ለአበዊሆሙ ዘእንበለ ለውሉዶሙ እለ ሀለዉ ምስሌየ ዝየ ኵሎሙ እለ ኢየአምሩ ሠናይተ ወእኪተ ኵሉ ንኡስ ዘአልቦ ዘየአምር ሎሙ እሁባ ለይእቲ ምድር። ወኵሎሙ እለ ወሐኩኒ ኢይርዕይዋ ወለቍልዔየ ባሕቱ ካሌብ እስመ ኮነ ካልእ መንፈስ ላዕሌሁ ወተለወኒ አበውኦ ውስተ ይእቲ ምድር እንተ ውስቴታ ቦአ ህየ። ወዘርኡ ይወርሳ። ወአማሌቅ ወከነዓን ኅዱራን ውስተ ቈላተ አውርዮን። ወአንትሙሰ ገዐዙ ወግብኡ ውስተ ገዳም ዘፍኖተ ባሕረ ኤርትራ። ወይቤሎሙ እግዚአብሔር ለሙሴ ወለአሮን እንዘ ይብል እስከ ማእዜኑ እሰምዕ ነጐርጓሮሙ ለእሉ ትዕይንት ዘያንጐረጕሩ እሙንቱ አኮ ላዕሌክሙ አላ ላዕሌየ። በሎሙ ሕያው አነ ይቤ እግዚአብሔር እመ አኮ ዳእሙ በከመ ነበብክሙ ውስተ እዝንየ ከማሁ እገብረክሙ ውስተ ዝንቱ ገዳም ይወድቁ አብድንቲክሙ ወኵልክሙ እለ ተፈቀድክሙ ወእለ ተኈለቅሙ ዘእም20 ዓም ወላዕሉ ኵልክሙ እለ አንጐርጐርክሙ ላዕሌየ ከመ ኢትበውእዋ አንትሙ ለይእቲ ምድር ዘሰፋሕኩ እዴየ ከመ አንብረክሙ ውስቴታ ዘእንበለ ካሌብ ወልደ ዮፎኒ ወኢያሱ ወልደ ነዌ። ወለደቂቅኒ እለ ትብልዎሙ ሕብልያ ይከውኑ አነ አበውኦሙ ውስተ ይእቲ ምድር ወይወርስዋ ለይእቲ ምድር እንተ አንትሙ ርሕቅሙ እምኔሃ። ወይወድቁ አብድንቲክሙ ውስተ ዝንቱ ገዳም ወይትረዐዩ ደቂቅክሙ 40 ዓመ ውስተ ዝንቱ ገዳም በከመ ኍላቌሆሙ ለእልክቱ መዋዕል እለ ቦሙ ርእይዋ ለይእቲ ምድር። 40 ዕለተ እም41 ዕለት ዓመተ ትከውን ብክሙ በእንተ ኃጢአትክሙ ወይኩንክሙ 40 ዓመ ወተአምሩ እንከ መንሱተ መዓትየ እስመ አነ እግዚአብሔር ዘነበብኩ ከመ ከመዝ እገብራ ለዛቲ ትዕይንት እኪት እንተ ኀብረት ላዕሌየ በዝንቱ ገዳም ለይጥፍኡ ወበህየ ለይሙቱ። ወለእልክቱኒ ዕደው ዘፈነዎሙ ሙሴ ከመ ይርአይዋ ለይእቲ ምድር አመ ገብኡ አንጐርጐሩ በእንቲአሃ ኀበ ኵሉ ተዓይን ወአውፅኡ ነገረ እኩየ በእንተ ይእቲ ምድር። ወይመውቱ ውእቶሙ ዕደው እለ ይብልዋ ለይእቲ ምድር እኪት ወምድርሰ ሠናይት ይእቲ በቅድመ እግዚአብሔር። ወኢያሱ ወልደ ነዌ ወካሌብ ወልደ ዮፎኒ የሐይዉ እምኔሆሙ ለውእቱ ዕደው እለ ሖሩ ይርአይዋ ለይእቲ ምድር። ወነገሮሙ ሙሴ ዘንተ ነገረ ለደቂቀ እስራኤል። ወላሐዉ ሕዝብ ጥቀ ወጌሡ በጽባሕ ወዐርጉ ውስተ ርእሰ ደብር። ወይቤሉ ናሁ ንሕነ ነዐርግ ውስተ ውእቱ መካን ዘይቤለነ እግዚአብሔር እስመ አበስነ በእንቲአሁ። ወይቤሎሙ ሙሴ ለምንት ትትዐደዉ ቃለ እግዚአብሔር? ኢኮነ ሠናየ ለክሙ ከመዝ። ኢትዕርጉ አንትሙ እስመ ኢሀለወ እግዚአብሔር ምስሌክሙ ወትወድቁ ቅድመ ፀርክሙ እስመ አማሌቅ ወከነዓን ሀለዉ ህየ ቅድሜክሙ ወትወድቁ በሐጺን እንበይነ ዘተመየጥክሙ ወክሕድክምዎ ለእግዚአብሔር ወኢሀለወ እግዚአብሔር ምስሌክሙ። ወተኀይሎሙ ዐርጉ ውስተ ርእሰ ደብር ወታቦተ ኅጉሠ ለእግዚአብሔር ወሙሴኒ ኢተሐውሱ እማእከለ ትዕይንት። ወወረዱ አማሌቅ ወከነዓን እለ ይነብሩ ውስተ ይእቲ ደብር ወሰደድዎሙ እስከ ኤርሚ ወገብኡ ውስተ ትዕይንት።